Hey guys, welcome back to my channel ଭିଟି କିଟି। ତ ଏବେ ଗୁଟେ ଆମର୍ ବଲାଙ୍ଗୀରରେ ନୂଆ ଜିନିଷଟେ ଖୁଲିଛେ, ମାନେ ନୂଆ ପାର୍କଟେ ଖୁଲିଛେ, ଯେନ୍ଟା କି ଏବେ ରିସେଣ୍ଟଲି ହିଁ ନବୀନ ପଟ୍ଟନାୟକ ଇନଗୁରେଟ୍ କରି କରି ଯାଇଛନ୍। ସେଟା ହଉଛେ ଆମର୍ ବଲାଙ୍ଗୀର ଉଦ୍ୟାନ, ଯେନ୍ଟା କି RTO ଅଫିସରୁ ଟିକେ ଆଗକେ ଅଛେ, ମାନେ ବଲାଙ୍ଗୀରରୁ ଟିଟଲାଗଡ଼ ଗଲା ରାସ୍ତାରେ ଲେଫ୍ଟ ସାଇଡ଼୍ରେ ସ୍ୱର୍ଗଦ୍ୱାର ପରେ ପରେ ହିଁ ଆଉ ହୋଟେଲ ମ୍ୟାନେଜମେଣ୍ଟର ଇନଷ୍ଟିଟ୍ୟୁଟ୍ର ଟିକେ ଆଘରୁ ପଡ଼ୁଛେ। ଆଉ ଇ ପାର୍କଟା ଆମର୍ ବଲାଙ୍ଗୀରର ସବକର୍ନୁ ବଡ଼୍ ପାର୍କ ଆଉ ବହୁତ ସୁନ୍ଦର କରି କରି ବନିଛେ। ଏଟାକେ ସ୍ମାର୍ଟ ପାର୍କ ବୋଲି କରି ବି କହୁଛନ୍। ଏବେ ଜଷ୍ଟ ଏଟାକେ ଇନଗୁରେଟ୍ କରି କରି ଯାଇଛନ୍। ଅଣ୍ଡର ପ୍ରୋସେସ୍ ଅଛେ, ପୁରା ନାଇଁ ବନବାର୍ ତାଲି, ବଟ୍ ଇନ ଲୋକେସନ୍ସ ବହୁତ ସୁନ୍ଦର ସୁନ୍ଦର ଅଛେ। ଇନ ବସିକରି ଟିକେ ଚୁପଚାପ ଯଦି ଶାନ୍ତି ପରିବେଶ ଦରକାର ତ ଇନ ବସି ପାରମା। ଆଉ ଇନ ଆଗକେ ବହୁତ କାମ ହେବାର୍ ବି ଅଛେ ତାଲି, ବଟ୍ ଇନ ସରାଉଣ୍ଡିଙ୍ଗସ୍ ମତେ ବହୁତ ବଢ଼ିଆ ଲାଗୁଛେ। ତ ସମସ୍ତେ ଏବେ ନୂଆ ଖୁଲଛେ ତ ବହୁତ ଲୋକ୍ ଦେଖବାକେ ବି ଆସୁଛନ୍। ବହୁତ ଭଲ୍ ଲାଗୁଛେ ସେ ଜାଗାଟା ବି। ତ ଯେନ୍ମାନେ ବି ବଲାଙ୍ଗୀର ଆସୁଛନ୍ ଆଉ ଇ ଜାଗା ନୂଆ ହେଇଛେ ବୋଲି ଯଦି ନାଇଁ ଜାନବାର୍ ତାଲି, ହେଥିଲାଗି ମୁଇଁ ଇ ଭିଡ଼ିଓଟା ବନାଲି। ଯେନ୍ମାନେ ନାଇଁ ଜାନବାର୍ ତାଲି ସେମାନେ ବି ଜାନୁନ୍ ଆଉ ଇ ଜାଗାକେ ବୁଲି ଆସୁନ୍। ପ୍ରପରଲି ଷ୍ଟାର୍ଟ ନାଇଁ ହେବାର୍ ତାଲି, ତ ଟିକେଟ୍ କାଉଣ୍ଟର ବି ଖୁଲବାର୍ ନାଇଁ ତାଲି। ଟିକେଟ୍ ପ୍ରାଇସ୍ଟା କେତେ ମୁଇଁ ଯେତେବେଲେ ଷ୍ଟାର୍ଟ ହେବା ହେତେବେଲେ କହିଦେମି। ଏବେ ଫ୍ରିରେ ହିଁ ଆମେ ଯାଇପାରମା। ରାତିରେ ଲାଇଟିଂ ବି ସେନର୍ ଷ୍ଟାର୍ଟ ହେଇଗଲାନ, ଲାଇଟିଂ ବଗେରା ବି ଅଛେ, ତ ଫଟୋ ସୁଟ୍ କରବାର୍ ଲାଗି, ଫଟୋଜ୍ ଭିଡ଼ିଓଜ୍ ବନାବାର୍ ଲାଗି ବି ବହୁତ ବଢ଼ିଆ ଜାଗା ଅଛେ। ଛୁଆମାନେ ତ ହେନକେ ବହୁତ ଯାଉଛନ୍, ମୁଇଁ ଦେଖୁଥିଲି କଲେଜ ଷ୍ଟୁଡେଣ୍ଟସ୍ ମାନେ ବି ଯାଉଛନ୍, ଆଉ ଛୋଟ୍ ଛୁଆମାନଙ୍କର ପାର୍କ ବି ଅଛେ, ବହୁତ ସୁନ୍ଦର ଅଛେ। ଏନ୍ଜୟ କରବାର୍ ଗୁଟେ ଜାଗା ଏ। ଆମର୍ ବଲାଙ୍ଗୀରରେ ଗୁଟେ ଏନ୍ତା ଜାଗା ନାଇଁ ଥାଇ କି ଯେନ ବସିକରି ଆମେ ସାଧା ଟିକେ କଥାବାର୍ତ୍ତା ହେବାର୍ ଲାଗି ସାଙ୍ଗମାନଙ୍କର ସାଙ୍ଗେ, କି ଏନ୍ତା କିଛି କ୍ୟାଫେଟେରିଆ ଟାଇପ୍ ନାଇଁ ଥାଇ ସବୁବେଲେ ମୁଇଁ କହୁଥିଲି। ତ ହେଥିର୍ ଲାଗି ଇନ ଗୁଟେ ବଢ଼ିଆ ପାର୍କଟେ ଖୁଲଛେ, ତ ମୁଇଁ ବହୁତ ଖୁସି ମତେ ଲାଗଲା, ତ ମୁଇଁ ଭାବିଲି କି ଭିଡ଼ିଓଟା ବନେଇ ଦେସି। I Hope ଆପଣମାନେ ଏନ୍ଜୟ କରବେ, ତ ଏନ୍ଜୟ କରୁନ୍ ଭିଡ଼ିଓକେ।